These live simply in the big cities of the world, so we in the mountains may simply live. Please live simply. So we may simply live. Please live simply. So we may simply live. Please live simply. So we may simply live. ཇུ་ལེ། ཇུ་ལེ། आप जानते हैं, ज्यादातर ग्लेशियर्स पे डिपेंडेड विलेजेस हैं, लेकिन बहुत सारे गांव ऐसे भी हैं जो केवल बर्फ पे डिपेंडेड होते थे। और पुराने तौर से नए जमाने में बर्फ काफी कम हो गई है। तो कुलुम भी एक ऐसा गांव है जिसमें जो पीछे की आप पहाड़ी देख रहे हैं, वो एक बर्फ की पहाड़ी है। इस पहाड़ी के लेफ्ट हैंड साइड पे ईगू का ग्लेशियर है और काफी बड़ा ग्लेशियर है। शारा भी बड़ा गांव है, लेकिन कुलुम के पास ट्रेडिशनली अपना ग्लेशियर नहीं था। Over the centuries कुलुम के लोग were depending on snow melt and chumiik, spring water from these glaciers, which will seep in the valley and provide enough water for agriculture, for humans, for animals and for environment. जो अभी हमें ये पेड़ दिख रहे हैं, ये पहाड़, ये पत्थर दिख रहे हैं, इसमें भी जीवन बसा होता है। There is something called ecosystem. We are only one part of Yeah, he was on the news. ཇུ་ལེ། ཇུ་ལེ། His Eminence Kushok Khampula Khamdong Lama. Kushok. Yeah, great, thank you for having us here. But it looks a bit different. Yeah, it's like a dam. Why? Guys, they did their own. So it's like several small ones, like a dam, and it stops the water and fills it. ཅང་ན་དེ་རིང་ངི་འདི་ཕའི་ནལ་བཞག་པའི་ཞག་ག་ཡ་འདི་ཀ་སྐྱོད་ཡོད་ཁན་ནི་ང་ཏི་མེ་མཱན་ནེ་ཁུ་སུ་སི་དོ་ན་ང་ཏི་ཀུ་ལུ་མི་གོ་བ་མེམ་བར་ཡ་ཡང་དང་མི་ཌི་ཡ་པར་སན་ཡ་སིག་མོལ་སི་ཊུ་ཌེནཊ་དོ་ན་ངི་པུ་ར་ཨའི་སྟུ་པའི་ཊིམ་མི་མེམ་བར་ཚང་མ་ཡང་དང་འདི་ཀ་སྐྱོད་དེ། ཕུ་ལ་གངས་རི་དཀར་པོ་གུན་མ་ལ་ཆགས་ན། དུ་ལ་གཡུ་མཚོ་སྔོན་མོ་གུན་ཅི་བ་རང་འཁྱིལ། དུ་ལ་གཡུ་མཚོ་སྔོན་མོ་གུན་མ་ལ་འཁྱིལ་ན། ཤིང་ངི་ཙན་དན་རྡོག་པོ་གུན་ཅི་ཀ་རང་ཚུགས། ཚང་མ་ལ་དེ་རིང་བཀྲ་ཤིས་བདེ་ལེགས་ཞུ་ཡིན། འཛམ་གླིང་སྤྱིའི་ཆུའི་ཞག་ཡིན་ནོག་དེ་རིང་། ཀ་ཞག་པའི་ནང་ང་ཏང་ཆུའི་བཀའ་དྲིན་དྲན་ཡིན། དེ་ནས་ཆུའི་བཀའ་དྲིན་དྲན་ཅེས་ལ་འཇིག་རྟེན་ནི་ནང་གལ་ཏེ་ཡུལ་ཅིག་རང་ཡོད་ན་དེ་ཏེའོ་ལ་དྭགས་ཡུལ་ཡིན་ནོག། ཀ་རུ་ཆུ་ཐེབས་དང་ངང་རིན་ཅན་རྒྱུ་ཞིག་ཟས་ཤིག་ཡིན། ཀ་རུ་ང་ཏི་ཕ་མེས་པོ་གུན་ཚུགས་པོ་ཁོ་རང་ཀ་ཟུག་ག་ཚུགས་ཀྱག་ཟེར་ཏེ་དེ་རིང་འཇིག་རྟེན་ནི་མཁས་པ་ཚང་མ་ཧ་ལས་ས་ནོག། ཅི་ཞུ་ན་གལ་ཏེ་འཇིག་རྟེན་ནི་མཁས་པ་ཚན་རིག་པ་གུན་མ་སྔུན་མ་ཞིག་ཨི་རུ་མི་མེད་ཟ་ནེ་སྐྱོད་ཉན་ནད་པིན་ན་ཡང་སྐྱོད་དེ་བརྟག་དཔྱད་མཛད་པིན་ན་དེ་ནེ་ཨི་རུ་མི་ཚུགས་མི་ཉན་ནོག། ཡུམ་མ་ནེ་འཛམ་གླིང་ངི་འཇིག་རྟེན་ནི་ཚིར་གུན་ནེ་ཐག་རིང་ཡང་རྒྱུ་སྐར་ཅིག་ཡང་པླེ་ནེཊ་ཅིག་ཙོགས་འདུག། མརས་ཙོགས་འདུག། མུན་ཙོགས་འདུག། ཨི་ཀ་མི་མི་ཚུགས་སོག་ཟེར་ཅེས་ཙོགས་སེ་ཡུལ་ཅིག་ཡིན་ནོག་པ། དེ་ཙོགས་མ་ཆ་ལ་ང་ཏི་ཕ་མེས་པོ་གུན་ནེ་ཨི་ཡུལ་བའི་ནང་ཡུལ་ཚུགས་ཤེས་བུ་ར་ཛད་དང་པད་ཤེས་རིག་ཕྱུག་པོའི་མ་ནེ་སྐྱིད་དིན་རྒྱགས་སིན་འདུག་ཀ་ནེ་མི་རིགས་ཤིག་ང་ཏང་ཚང་མ་སལ་ཏེ་ཡིན་ནོག། ཀ་བའི་ཕན་ཐོགས་པོ་ང་ཏང་ཚང་མས་ནེན་ནིན་ནང་ཡིན། ཅིག་ཅིག་ད་ང་ཏང་ལ་དྭགས་སོང་ལ་གོ་མ་ནེ་ ང་ཏང་ཆོས་ཕྱོགས་ནང་ཞུས་ན་དེ་ནི་སྔན་མའི་དུས་ལའང་ང་ཏང་གངས་རི་གུན་ལ་ཆུ་མིག་གུན་ལ་དེ་ནི་ཁ་ཏང་ཆུ་ཁོ་རང་ནང་འབྲེལ་མེད་ནང་དེ་ནི་ལྷ་ཀླུ་གཞི་བདག་ག་གྲིབ་ཕོག་ག་ནོག། གཙང་སྦྲ་ཅོས་ཁྱིམ་ས་མ་ཕང་དེ་ནི་དེ་ཟུག་ཟེར་ཏེ་ང་ཏང་སྔན་མ་ནང་ཁྲིམས་ཤིག་ཡོང་འདུག་ག་ལེ། དོན་དག་པོ་ཅི་ནང་མིན་ནང་སྤེ་ར་བོ་དེ་ན་ཡང་ཀྱག་དང་དེ་རིང་ཡང་གངས་རི་ཡ་ཚི་ཏུ་ཆ་མ་བཅུག། ང་ཏང་དུད་པ་ཆ་མ་བཅུག། ཁྱིམ་ས་མ་ཕང་། དེ་ནི་ཆུའི་མདུན་ལ་བཙོག་པོ་མ་ཕང་ཟེར་ཁན་བོ་སྔན་མ་ལྷ་ཀླུའི་ཚུལ་ལི་ག་ལེ། ཡིན་ཅེས་པོ་སྤེ་ར་དེ་ནེ་ག་བབས་ས་ནོག། སྔན་མ་ལྷ་ཀླུའི་ཚི་ཏུ་ཆ་མ་བཅུག། ལྷ་ཀླུའི་ཚི་ཏུ་ཆ་ན་ང་ཏང་ཆུ་བཙོག་པོ་ཆ་ནོག། ཡུལ་ལ་ཟུར་མོ་ཡོང་ང་ནོག། ཆུ་མིག་ག་ཚི་ཏུ་ཆ་ནོག། མོ་བཟོ་སོ་སོ་མེ་ནི་གཞན་ཁོ་ཅིག་ཅིག་ཡིན་ཅི་འདུག་ག་ལེ། ཆོས་ཕྱོགས་ན་ལྷ་ཀླུ་གཞི་བདག་གི་ཚུལ་གྱི་ཀ་ཆུ་ནང་འབྱུང་བ་ས་ཆུ་མེ་རླུང་ཀུན་ལ་གུས་པ་མཛད་ཅེས་དང་དེ་ནི་ང་ཏང་ཚན་རིག་གི་དུས་ཀྱི་ཀ་ཁ་ཏང་དེ་ནི་ཆུ་ས་ཆུ་མེ་རླུང་ཀུན་ལ་ང་ཏང་གུས་པ་མཛད་ཅེས་ཤིག་མེ་ནི་ཁོ་དོན་དག་དེ་ནེ་ག་བབས་སེ་ཡིན་ཅི་འདུག་ག་ལེ། वेजिटेशन के बारे में भी बात करते हैं। तो अलीना ने permaculture and understanding Ladakh का फौना का प्रोजेक्ट लिया है। तो इनको बनाने की तकनीक अलग-अलग होती है। जैसा मैंने कहा था, हम इंसान हैं, nobody is perfect. इसका डंडा यूज़ करना है। དཀར་ནེ་ཐུས་མི་སྐྱོད་དེ་ནམས་ཏེ་ནོག་ལེ། ཁོང་ཨ་ནེ་ཐག་རིང་སོང་པ། ཡ་ལེ། ཁོང་ཨང་ཕརསྟ་ཨིན་ནོག། Biggest ice scoopers. ཡ་ལེ། ཡ་ལེ།